ဝတ်စဉ်သုံးမြတ်သုံးကြိမ်ဖတ်မှု စွဲလပ်ရောဂါဝေဒနာမှ ပိတ်ကြဘက်တွင် ရေမတင်သို့ ကြည်လင်အေးမြချမ်းသာရ၏။ ဝတ်စဉ်ခွန် တတိသင်္ခါတော ဓမ္မာနံ ဝိဇယော တထာ ဝီရိယံ ပီတိ ပဿဒ္ဓိ ဘုဇ္ဈင်္ဂါ စ သတ္တာပါရိ သမ္မာရူပေက္ခာ ဘုဇ္ဈင်္ဂါ သဗ္ဗေ တေ သဗ္ဗဒတ္ထိနာ မုနိနာ သမ္မာရက္ခသာ ဘာဝိတာ ဘာဝလိကသာ သံဝတ္တန္တိ ဗိညာယ နိဗ္ဗာနာယစ ဗောဓိယာ ဧတေန သစ္စာဝဋ္ဌေန သုတ္ထိ တေ ဟောတု သဗ္ဗဒါ။ ဧကသမိင် သမယေ နာထော မောဂ္ဂလာနဉ္ဇ ကဿပ ဂီလနေ ရောဂီ တေ ဋ္ဌိတွာ ဘုဇ္ဈင်္ဂေ သတ္တ ဒိဋ္ဌိ တေစ သဗ္ဗိနံ ဋ္ဌိတွာ ရောဂါ မုဇ္ဇိတု သင်္ကနေ့။ ဧတေန သစ္စာဝဋ္ဌေန သုတ္ထိ တေ ဟောတု သဗ္ဗဒါ။ ဧကဒါ ဓမ္မရာဇာပိ ကိလ္လညနာ ပိ ပီဠိတော ဇုံ ဒဋ္ဌေန တံ ယေဝ ပနႃပယဝါန အသာရထ သမ္မောဒိတဝါန အာဘာဓ သမ္မာ ဥဒ္ဓာတိ ဌာနတော။ ဧတေန သစ္စာဝဋ္ဌေန သုတ္ထိ တေ ဟောတု သဗ္ဗဒါ။ မဟိဏာ တေစ အာဘာဓ သိဏ္ဏာနံ ပိ မဟိန္ဒိနံ မဂ္ဂါယတာ ကိလေသာ ဝ မဿာနုပတိ ဓမ္မတာ။ ဧတေန သစ္စာဝဋ္ဌေန သုတ္ထိ တေ ဟောတု သဗ္ဗဒါ။ ဘုဇ္ဈင်္ဂသုတ္တ နိဋ္ဌိတံ။